ຮົາກໍບໍ່ໄດ້ຄລິບ ຄັນຊິເວົ້າອີ່ຫຼີພີ່ນ້ອງເນາະ. ຫາຕັກກະແຕນໄປນຳເດີພີ່ນ້ອງ. ຢູ່ຫ້ອງລະຊິຖ່າຍຄລິບອີ່ຫຍັງພີ່ນ້ອງ ກິນເຂົ້າແລ້ວກໍແລ້ວ ເຮັດຫຍັງແລ້ວກໍແລ້ວເດ້. ເຮົາກໍຕ້ອງອອກໄປທາງນອກ ເພື່ອໄປຫາເຮັດຄອນເທັນກັບພີ່ນ້ອງ. ໂອ້ຍ ອັນນີ້ກໍບິນ ຍັງກາຍໄປຍັງ ໃສ ນີ້ຖ່າຍຊ່ອງລູກ ບາງຄົນກໍບໍ່ເຂົ້າໃຈ ກໍວ່າຊ່ອງລູກ ທຳໄມເຖິງພໍ່ແມ່ມາຖ່າຍ? ໂອ້ຍ ເວົ້າໄປມານານ້ອຍມັນຖ່າຍເປັນເນາະ. ອັນພໍ່ແມ່ບໍ່ເຮັດໃຫ້ກໍຊິໄດ້ ບໍ່ແມ່ນວ່າມັນຊິຖ່າຍເຮົາຕະຫຼອດເນາະ ມານາກໍໄດ້. ມັນກໍແລ້ວແຕ່ມື້ໃດມັນຢາກຖ່າຍມັນກໍຖ່າຍ. ອັນແນວມັນກິນກໍ ຄັນແມ່ນມາມ່າມັນນັ່ງໃຫ້ໂລດແລ້ວເນາະມົນ. ແຕ່ເຮົາກໍບໍ່ຢາກໃຫ້ລູກກິນ. ພີ່ນ້ອງກໍບໍ່ຢາກໃຫ້ກິນ ເຮົາກໍບໍ່ຢາກໃຫ້ລູກເຮົາກິນຄືກັນ. ອັນຕົ້ມໄຂ່ມັນກໍນັ່ງໃຫ້ໂລດແລ້ວ. ດຽວນີ້ກໍໄກ່ທອດນີ້ກໍມັກເດ້ ໄກ່ທອດ. ເຮົາກໍສ່ວນມາກກໍພໍ່ກັບແມ່ນີ້ລະຖ່າຍ ພີ່ນ້ອງເອີຍ ເນາະ. ອັນນີ້ກໍຖ່າຍຄລິບນີ້ກໍຊິມາຕອບວ່າ ທຳໄມເຖິງໄມ່ຄ່ອຍຢູ່ຫ້ອງ ເພາະວ່າເຮົາອອກໄປທຳງານ ອອກໄປຫາຖ່າຍຄລິບ. ຖ້າເຮົາຢູ່ ເຮົາຈະຖ່າຍອະໄລເດີ? ບໍ່ແມ່ນວ່າອັນຢ້ານຊຸມຊ່ອງແຂຊິສົ່ງຄົນມາຖ່າຍຫຼອກຖ່າຍຮູບອີ່ຫຍັງຄືເຂົາວ່າ ຈົນຢູ່ຫ້ອງບໍ່ໄດ້ ເພິ່ນວ່າຊັ້ນ. ຄົນເຮົາຢູ່ສະຫງົບສະຫງຽມກຽມໂຕ ເຮົາຢູ່ ເຮົາກໍບໍ່ແມ່ນວ່າເຮົາຊິໄປຫາລ້ຽງຫາລາວຄົນ ເຮົາກໍຢູ່ໝ່ອງແໝ່ງຕາມທຳນອງບ້ານເພິ່ນ ພີ່ນ້ອງເອີຍ. ແມ່ນນະ. ຂ້ອຍກໍຢູ່ສະຫງົບສະຫງຽມກຽມໂຕ ຂ້ອຍກໍບໍ່ໄດ້ໄປຫາ ຄືພີ່ນ້ອງວ່າໄປໃສມີແຕ່ເລື່ອງ. ແມ່ນກໍຊິໄປຫາລ້ຽງຄົນ ໄປຫາກ້າວຮ້າວໃສ່ຄົນ ຫຼືວ່າໄປຕະລຶງຄົນ ບໍ່ແມ່ນເດ້. ຂ້ອຍກໍຢູ່ສະຫງົບສະຫງຽມກຽມໂຕ ຢູ່ໃນກອບໃນເກນບ້ານເມືອງເພິ່ນເນາະ. ເອົາ ພີ່ນ້ອງ ເວົ້າໄປກໍສ່ຳນັ້ນລະ. ເອົາເປັນວ່າໄປຢູ່ໃສກະ ເຮົາບໍ່ເຮັດໃຫ້ຄົນລຳບາກນຳເຮົາ ເຮົາບໍ່ເຮັດໃຫ້ເພິ່ນຊັງເຮົາກໍພໍ. ບໍ່ຄືຈັ່ງຊຸມຊ່ອງແຂ ແຕ່ວ່າຂ້ອຍໄປໃສມີແຕ່ຄົນລັງກຽດ ມີແຕ່ຄົນຊັງ ນັ້ນກໍເວົ້າເກີນໄປນະແມ່ເນາະ ອັນນັ້ນເນາະ. ໄປຫາກິນຂອງໃຜໄດ້ ຢາກລັງກຽດກໍລັງກຽດໄດ້. ຂ້ອຍກໍຢູ່ກັບຂ້ອຍກັບເມຍຂ້ອຍມາລອງມາແລແບບນີ້ລະ. ເອົາ ແມ່ ສຳລັບຄລິບນີ້ລາໄປກ່ອນຄັບ. ເອົາ ດຽວເບິ່ງຜົນງານກ່ອນ. ຊີວິດຄົນເຮົານີ້ກໍແປກນະ ເວລາບໍ່ມີ ແມ້ແຕ່ໝາໂຕໜຶ່ງກໍຍັງໄມ່ເມີນ ມັນຍັງເມີນໃສ່ເລີຍວ່າຊັ້ນຊະ. ກາບສະຫວັດດີສະບາຍດີທຸກຜູ້ທຸກຄົນເດີພີ່ນ້ອງເດີ. ຄລິບຂ້ອຍເຂົາບອກແລ້ວ ຖ້າຂ້ອຍເວົ້າຮຸນແຮງນະ ມັນເອົາຂອງຂ້ອຍອອກໄປໂລດ ຄລິບຂ້ອຍນະ. ສິ່ງທີ່ຂ້ອຍເວົ້າຮຸນແຮງນີ້ ມັນບໍ່ແມ່ນຫຍັງດອກ ມັນແບບວ່າຈັ່ງໃດລະພີ່ນ້ອງ ມັນຄອມເມັນບໍ່ສ້າງສັນນະນະ ຄອມເມັນແບບເວົ້າໃສ່ເຮົາຄືເຮົາບໍ່ແມ່ນຄົນນີ້ນະພີ່ນ້ອງເອີຍ. ນີ້ແຫຼະຄົນເຮົານະ ຖ້າເກັ່ງ ເກັ່ງຈະໃຜວ່າເກັ່ງ ຈະເກັ່ງສະເພາະໃສ່ແມ່ວ່າຊັ້ນນະ. ຂ້ອຍຊິບອກໄວ້ໃຫ້ເດີ ຊີວິດຂ້ອຍນະ ມັນບໍ່ເຖິງວ່າ ເຂົາເອີ້ນວ່າຫຍັງນະ ມັນບໍ່ເຖິງວ່າບໍ່ມີທາງໄປ. ຢ່າງໜ້ອຍເຮົາກໍຍັງທຳງານມີເງິນເດືອນຢູ່ວ່າຊັ້ນຊະ. ໄອ້ຄົນເວົ້າໃສ່ມັນເວົ້າເກີນໄປໂພດ. ກັບວ່າຂ້ອຍບໍ່ຄົບຄົນ ຄົນບໍ່ຄົບຂ້ອຍຫັ້ນນະ ຢ່າຊິເວົ້າເຖາະ. ເອົາເປັນວ່າຄົນບໍ່ຄົບຂ້ອຍຊະ ຊະມັນຖືກໃຈຊະ. ຂ້ອຍມັນບໍ່ແມ່ນຄົນດີ ບໍ່ຕ້ອງຄົບຂ້ອຍດອກ ໃຜກໍໄດ້. ຂ້ອຍບໍ່ແມ່ນຄົນດີພີ່ນ້ອງ. ຜູ້ໃດເສແຊງບໍ່ເປັນ. ຂ້ອຍມັນເປັນຄົນ ເອີ້ນວ່າ ໄຟຕົກນີ້. ເປັນຫຍັງດອກ ທັງຊີວິດຂ້ອຍ ຂ້ອຍກໍບໍ່ໄດ້ມີໃຜດອກ ນອກຈາກຜົວກັບລູກ. ສະໄໝແຕ່ກີ້ຢູ່ກັບຜົວກໍຢູ່ກັນແຄ່ສອງຄົນນະ ບໍ່ມີໝູ່ຄືກັນ. ສະໄໝບໍ່ໄດ້ເຮັດຢູທູບກໍບໍ່ໄດ້ມີໝູ່ ບໍ່ມີສັກຄົນເລີຍ. ຖາມວ່າມີບໍ່ ກໍຮູ້ຈັກກັນຢູ່ ກໍບໍ່ໄດ້ຫຼິ້ນນຳໃຜນະພີ່ນ້ອງ. ກໍເລີຍ ຊີວິດມັນກໍເລີຍເປັນ ມັນເຮັດໃຫ້ເຮົາຊິນລະບັດນີ້. ມັນບໍ່ມີໃຜເຮົາກໍຢູ່ໄດ້ວ່າຊັ້ນຊະ. ພຽງແຕ່ວ່າເຮົາອາດຈະຜິດຫວັງໃນຊີວິດເຮົາ ການລະຄັ້ງໜຶ່ງເຮົາເຄີຍມີເງິນ ເຮົາເຄີຍສ້າງເນື້ອສ້າງໂຕແລ້ວ ແລ້ວເຮົາກໍມາເຮັດໃຫ້ມັນເປັນແບບນີ້. ແຕ່ຖ້າວ່າເປັນແບບນີ້ແລ້ວຂ້ອຍຮັບໄດ້ບໍ່ກັບຊີວິດຂ້ອຍ? ຂ້ອຍກໍຮັບໄດ້ ເພາະວ່າສະໄໝແຕ່ກີ້ ກ່ອນທີ່ຂ້ອຍເຮັດຢູທູບ ຂ້ອຍກໍບໍ່ໄດ້ມີຫຍັງຄືກັນ. ຂ້ອຍບໍ່ໄດ້ມີຫຍັງ ຂ້ອຍກໍບໍ່ມີໝູ່. ຂ້ອຍບໍ່ມີໝູ່ ຂ້ອຍບໍ່ມີໜີ້ມີສິນ ວ່າຊັ້ນຊະ. ກໍມີຜົວ ວ່າແລ້ວຕ້ອງອອກມາປົກປ້ອງຜົວວ່າຊັ້ນ ບໍ່ປົກປ້ອງຜົວຊິໃຫ້ປົກປ້ອງໃຜ? ກັບຜົວຜູ້ນອນຢູ່ທາງຂ້າງ ຜົວຜູ້ກິນສຸກກິນດິບນຳກັນ ຜົວທີ່ວ່າຮູ້ໃຈຂ້ອຍ. ຄົນອື່ນບໍ່ສາມາດຮູ້ໃຈ ຄົນເປັນພໍ່ເປັນແມ່ກໍບໍ່ຮູ້ໃຈ ບໍ່ຮູ້ໃຈສ່ຳຜູ້ເປັນຜົວເດີ. ອັນນີ້ຊິເວົ້າໄວ້ຊະ ເປັນພໍ່ເປັນແມ່ເພິ່ນກໍລ້ຽງໄດ້ແຕ່ໂຕ ເພິ່ນລ້ຽງຫົວໃຈຂ້ອຍບໍ່ໄດ້. ລູກຂ້ອຍຄືກັນ ຂ້ອຍກໍລ້ຽງໄດ້ຕອນເຂົາຍັງນ້ອຍ ບັດເຂົາໃຫຍ່ຂ້ອຍກໍບໍ່ຮູ້ວ່າເຂົາຊິໄປແບບໃດ. ຂ້ອຍບໍ່ເຫັນອະນາຄົດ. ຂ້ອຍເຫັນແຕ່ວ່າມື້ນີ້ ນາທີນີ້ ຕອນນີ້ ຊິກິນເຂົ້າກັບຫຍັງ ຊິເຮັດຫຍັງ ວ່າຊັ້ນຊະ. ເປັນອັນນັ້ນ ຄົນເຮົານະ ພຽງແຕ່ວ່າ ຖ້າມີເງິນກໍອາດຈະຫຼົງຕົວເອງແດ່ ວ່າຊັ້ນຊະ. ອັນນີ້ກໍບໍ່ໄດ້ໂທດໃຜດອກ ໂທດຕົວເອງ. ເວລາມີເງິນກໍໃຈໃຫຍ່ ໜຶ່ງມາກໍໃຈໃຫຍ່ ໃຜຂໍກໍໃຫ້ ໃຜຢືມກໍໃຫ້ ວ່າຊັ້ນຊະ. ເວລາບໍ່ມີມາແລ້ວມານັ່ງຄິດທີຫຼັງ ຢືມໃຜກໍບໍ່ໄດ້ ຢືມບໍ່ໄດ້ ຂໍແຮງແລ້ວເລີຍ ວ່າຊັ້ນຊະ. ຢືມໄດ້ຜູ້ດຽວ ມີຜູ້ດຽວທີ່ວ່າໃຫ້ໄດ້ ແມ່ຂ້ອຍ ເທົ່ານັ້ນແຫຼະ. ກັບອັນອາດຊິມີອັນ FC ຜູ້ເພິ່ນຮັກເພິ່ນແພງເຮົາ ເພິ່ນກໍຊ່ອຍເຮົາເລັກໆນ້ອຍໆ. ສ່ວນເງິນເພິ່ນໃຫ້ຕ່າງຫາກກໍໃຫ້ ສ່ວນຢືມກໍໃຫ້ຢືມ ຢືມເພິ່ນກໍເຕັມໃຈໃຫ້ຢືມເດີພີ່ນ້ອງ. ຂ້ອຍບໍ່ໄດ້ໄປຂູ່ໄປເຂັນ ບໍ່ໄດ້ໄປບັງຄັບເພິ່ນ. ເພິ່ນກໍເຕັມໃຈຢາກຊ່ອຍເຫຼືອ ເພິ່ນກໍໄດ້ຕົນສົມເພດນັ້ນແຫຼະ ວ່າຊັ້ນຊະ ໄດ້ຕົນສົງສານຫັ້ນແຫຼະ. ເຮົາກໍບໍ່ໄດ້ໄປບັງຄັບເພິ່ນດອກ ເງິນຢູ່ໃນກະເປົາເພິ່ນ. ຖ້າຂ້ອຍເວົ້າແບບນີ້ກໍຊິແທງໃຈຫຼາຍໆຄົນ ກໍຊິວ່າ ມຶງຄິດແບບນີ້ເນາະ ມຶງຄິດແບບນີ້ເນາະ. ຂ້ອຍເວົ້າເລື່ອງຈິງ ມັນຄືຄວາມຈິງອັນນີ້. ຂ້ອຍບໍ່ສາມາດຊິໄປເວົ້າໄດ້ ເງິນໃນກະເປົາເພິ່ນ ເພິ່ນໃຫ້ມາເຂົ້າບັນຊີແລ້ວ ຈັ່ງວ່າເປັນຂອງເຮົາ. ຢືມກໍຄືໃຊ້ ບໍ່ໜີເລື່ອງໜີ້ ໜີເລື່ອງໜີ້ເລື່ອງສິນນະບໍ່ໜີ. ຫຼິ້ນກັບໃຜ ຄົບກັບໃຜ ກໍຫາແຕ່ຢືມເງິນຜູ້ນັ້ນ. ມັນກໍບໍ່ໄດ້ໝາຍເຖິງວ່າຊິໄປຢືມເງິນໄປທົ່ວປານນັ້ນດອກພີ່ນ້ອງເອີຍ. ເຮົາຢືມ ມັນແມ່ນວ່າຢືມ ເຂົາເອີ້ນວ່າຈັ່ງໃດນະ ບໍ່ແມ່ນວ່າຢືມແລ້ວບໍ່ໃຊ້ຫັ້ນນະ. ວ່າພື້ນໜີ້ພື້ນສິນນະ ກໍຢ່າມາຍາກ ຂ້າກໍໄປດ່າຂ້ອຍໃນຊ່ອງແມ່ໝອນ. ອີ່ແມ່ລາວເວົ້າພື້ນໜີ້ພື້ນສິນຄືລາວບໍ່ເອົາຫັ້ນແຫຼະ. ໃຊ້ແດ່ລະ ລາວບອກໃຊ້ໜີ້ໃຫ້ຂ້ອຍແດ່ ກໍແມ່ນຄວາມລາວຫັ້ນແຫຼະ. ຖ້າບໍ່ໃຊ້ແລ້ວກໍຢ່າໄປຫຍຸ້ງເລື່ອງສ່ວນຕົວຂອງເຂົາ. ຮ້ອນຫັ້ນພີ່ນ້ອງເອີຍ ຂ້ອຍເອົານ້ອງມານາໄປໄວ້ນຳອີ່ແມ່ ຂ້ອຍບໍ່ໃຫ້ໄປກິນດອກ ຜົວຂ້ອຍນະ ລາວຢູ່ນີ້ແຫຼະ. ຈັກໜ້ອຍຊິເອົາຜົວໄປກິນອີກ ຢ່າຊິເວົ້າໃສ່ ເວົ້າໃສ່ຂ້ອຍນີ້ຜູ້ດຽວ ຂ້ອຍນີ້ເຕັມທີ່ ເວົ້າໃສ່ໂລດ. ຂ້ອຍໄປກິນຂອງແມ່ຂ້ອຍ ຂ້ອຍເວົ້າໃສ່ໂລດ ຂ້ອຍບໍ່ໄດ້ຢ້ານ. ຈະເວົ້າໂລດວ່າຂ້ອຍ ແຕ່ວ່າຜົວຂ້ອຍຊິກິນຂອງແມ່ຂ້ອຍ ຂ້ອຍບໍ່ໃຫ້ໄປ. ໃຫ້ລາວກິນ ມີຫຍັງກໍກິນຢູ່ນີ້ແຫຼະ ບໍ່ມີແລ້ວກໍແລ້ວ. ສາທຸ ຖ້າອາຍຸຍັງຍາວໄກ ນ້ອງມານາໃຫຍ່ເປັນສາວ ຖ້າຊິມາຢາກກິນຂອງແມ່ ກິນໄດ້ເຕັມທີ່ເລີຍ. ໃຫ້ກິນເລີຍວ່າຊັ້ນຊະ. ຄືຊິບໍ່ຂີ້ຖີ່ດອກຂ້ອຍນະ ລູກຂ້ອຍນີ້ຜູ້ດຽວອີກບາດນີ້. ໃຈນີ້ຢາກໄດ້ຈັກຫ້າຄົນຜູ້ລູກຫັ້ນ ແລ້ວບໍ່ໄດ້ ເອົາຄົນດຽວໃຫ້ລອດກ່ອນເຖາະ ລອດບໍ່ລອດກໍລ້ຽງ ຂະໜາດລ້ຽງໝາຍັງລ້ຽງໄດ້. ລ້ຽງໄປໂລດລະ ເຮັດແນວໃດ ຜູ້ບໍ່ໄດ້ກິນແຮງຜູ້ໜຶ່ງກໍກິນແຮງຜູ້ໜຶ່ງ ບໍ່ໄດ້ກິນແຮງເບິດທຸກຄົນ ກໍເປັນເວນເປັນກຳເຮົາ ຈົບ ບໍ່ຕ້ອງເວົ້າຫຼາຍເລື່ອງ. ເຂົາກໍມີຄອບຄົວເຂົາ ເຮົາກໍຢູ່ສອງເຖົ້າ ຜົວເມຍຢູ່ນຳກັນຈົນເຖົ້າຈົນແກ່ພີ່ນ້ອງ. ລູກເຂົາລ້ຽງເຂົາໄດ້ແຕ່ໂຕເດີ ຂ້ອຍຊິບອກໃຫ້. ຂ້ອຍບໍ່ໄດ້ເວົ້າ ອັນນີ້ຂ້ອຍເວົ້າຊິປຽບທຽບຄືພໍ່ແມ່ຂ້ອຍລ້ຽງຂ້ອຍມານີ້ແຫຼະ ລາວກໍລ້ຽງໄດ້ແຕ່ໂຕ. ພໍເຮົາໃຫຍ່ມາ ເຮົາກໍໂບຍບິນອອກໄປທຳມາຫາກິນ. ຢູ່ບຸນຄຸນເພິ່ນລ້ຽງມາ ບຸນຄຸນທີ່ເພິ່ນໃຫ້ເຂົ້າໃຫ້ນ້ຳມາ ທີ່ເພິ່ນຊ່ອຍເຫຼືອຂ້ອຍ. ຂ້ອຍມີປານໃດຂໍໃຫ້ ຂ້ອຍນຶກເຖິງຄົນແລກກໍຄືແມ່ໝອນ. ຖ້າຂ້ອຍມີເດີ ອັນນີ້ເດີ ຂ້ອຍນຶກເຖິງຄົນແລກຄືແມ່ຂ້ອຍ. ເອື້ອຍນ້ອງຜູ້ໃດດີນຳກໍໃຫ້ ຜູ້ໃດບໍ່ດີແລ້ວກໍແລ້ວ. ແຕ່ວ່າຢ່າເວົ້າຊະເນາະ ໃຫ້ມັນມີສາກ່ອນ ຄືເຂົາວ່າແຫຼະ ມຶງບໍ່ມີວັນນັ້ນແຫຼະ. ແຕ່ຄົນເຮົາມັນມີຂຶ້ນແລະມີລົງ ຂ້ອຍກໍບໍ່ຮູ້ຄືກັນ. ບາງຄົນກໍອາດຈະ ຖ້າລົງແລ້ວກໍລົງໄປເລື້ອຍໆ. ແຕ່ຊີວິດຄົນເຮົາ ຊະຕາຄົນເຮົາມັນບໍ່ຄືກັນ. ມັນລົ້ມໄດ້ ມັນກໍລຸກໄດ້ ຖ້າເຮົາບໍ່ຂີ້ກຽດຂີ້ຄ້ານ. ທຸກວັນນີ້ຊຸມເຈົ້າມອງວ່າຊຸມຂ້ອຍຂີ້ກຽດກັບຜົວຂ້ອຍ. ເຈົ້າເບິ່ງເດີ ຂ້ອຍຜະລິດຄລິບແຕ່ລະມື້ ບໍ່ມີມື້ໃດຢຸດ ເຮັດຄູ່ມື້. ສາລະແດ່ບໍ່ສາລະແດ່ ຂ້ອຍກໍເຮັດຄູ່ມື້. ຂໍແຕ່ມີຄລິບລົງໃຫ້ຢູທູບເພິ່ນ ແຄ່ນັ້ນ. ແຕ່ຈິດໃຈນີ້ຖາມວ່າມັນຍ່ຳແຍ່ບໍ່? ເຮັດຢູທູບນີ້ຍ່ຳແຍ່ ແຕ່ເຮົາບໍ່ມີທາງເລືອກ ເຮົາກໍເຮັດ. ເຮັດເພື່ອໃຫ້ເຮົາຢູ່ລອດ ເພື່ອໃຫ້ເຮົາບໍ່ເດືອດຮ້ອນໃຜ ເພື່ອໃຫ້ມັນສົບປະໝາດຄົນເວົ້າໃສ່ເຮົາ. ເຖິງເຮົາຊິຢູ່ຫ້ອງແຄບໆນ້ອຍໆ ເຮົາ ຮົາກໍເຊົ່າເຂົາຢູ່ ເຮົາບໍ່ໄດ້ຂໍເຂົາຢູ່. ຢ່າງໜ້ອຍເຮົາກໍມີສັກສີກວ່າໄປຢູ່ເຮືອນຄົນລ້າໆ ໄປຢູ່ເຮືອນຄົນລ້າໆ ເຂົາເວົ້າໃສ່ຄືໝາ ຢ່າໄປຢູ່ພີ່ນ້ອງ. ຢູ່ຂອງເຮົາເອງນີ້ສະບາຍ ຢາກກິນຫຍັງກິນ ຊື້ເຂົ້າສານໄດ້ເງິນຊື້ເຂົ້າມາຖິ້ມໂຍນໄວ້ ບໍ່ມີແລ້ວກໍແລ້ວ. ມີແຕ່ແນວນັ້ນແຫຼະ ຊີວິດນີ້. ລູກບ້າເປັນປັນຍາອ່ອນ. ຈິງໆນະ ລູກກູບໍ່ໄດ້ເປັນຫຍັງດອກ ມັນກໍປົກກະຕິນີ້ແຫຼະ ກູກໍເວົ້າຕາມທີ່ຄອມເມັນເວົ້າມາ. ອາດຈະເລັວໆນີ້ແຫຼະ ແຕ່ຂ້ອຍຍັງບໍ່ເວົ້າ ຈັກໜ້ອຍເວົ້າແລ້ວເຮັດບໍ່ໄດ້ ແລ້ວຂ້ອຍບໍ່ຢາກເວົ້າ. ເລັວໆນີ້ແຫຼະພີ່ນ້ອງ ຊຸມເຈົ້າເຫັນນ້ອງມານາໄດ້ໄປໂຮງຮຽນແນ່. ຂ້ອຍບໍ່ໄດ້ຢ້ານໜ້າໃດທັງສິ້ນ ມັນຊິມາກໍ່ກວນ ມັນຊິມາສົ່ງຄລິບຂ້ອຍດ່າ ອັນນັ້ນອັນນີ້ນະ. ກ່ອນຂ້ອຍຊິເອົາໄປໂຮງຮຽນ ຂ້ອຍຊິໄປແຈ້ງຄວາມໄວ້ຊະກ່ອນ ຂ້ອຍຊິແຈ້ງທາງໂຮງຮຽນໄວ້ອີກ. ຂ້ອຍຊິບອກເພິ່ນວ່າຄອບຄົວຂ້ອຍເຮັດຢູທູບ ແລະໂດນພວກໝາມັນກັ່ນແກ້ງ ຂ້ອຍຊິເວົ້າເບິດ. ຄລິບທີ່ພໍ່ແມ່ດ່າຄົນ ບໍ່ໃຫ້ທາງໂຮງຮຽນມາຫຍຸ້ງກ່ຽວ ແບບວ່າຈັ່ງຊັ້ນແຫຼະ ໃຫ້ນຶກເຖິງເຫັນອະນາຄົດນ້ອງມານາ. ຢ່າງໜ້ອຍເຂົາກໍເປັນເດັກນ້ອຍ ອະນາຄົດຂອງຊາດ. ແຄ່ນັ້ນແຫຼະ ໃຫ້ເຂົາມີຄວາມຮູ້. ຖ້າເກີດມື້ໜ້າມື້ໃນໄປ ພໍ່ແມ່ເຮັດວຽກບໍ່ໄດ້ ບໍ່ມີລາຍໄດ້ ເຂົາກໍຊິໄດ້ລ້ຽງເຈົ້າຂອງໄດ້. ໃຫ້ຄວາມຮູ້ເຂົາຕິດໂຕ ແຕ່ເຮົາກໍບໍ່ຮູ້ ເຮົາກໍບໍ່ກາຣັນຕີວ່າລູກຂ້ອຍມັນຊິກັບມາເປັນເດັກນ້ອຍປົກກະຕິໄດ້ບໍ່. FC ກໍແນະນຳຢູ່ ພານ້ອງໄປຫາໝໍ ປຶກສາຫາໝໍ ຊິພາໄປຢູ່ພີ່ນ້ອງ. ຂ້ອຍບໍ່ຝືນນະ ຂ້ອຍຊິພາໄປ. ເພາະນ້ອງມານານີ້ ຕອນນີ້ຫັ້ນເດີ ເປັນພາວະທີ່ກຳລັງແບບເອົາແຕ່ໃຈແຮງ ບອກບໍ່ຟັງ. ຖ້າໄຫ້ກໍຢາກໄຫ້ກໍໄຫ້ ຢາກດື້ກໍດື້ ຢາກຫົວເລາະກໍຫົວເລາະ. ສິ່ງທີ່ປົກກະຕິຕອນນີ້ກໍຄືບໍ່ຢູ່ນິ່ງ ແນວອື່ນນະຮູ້ເລື່ອງເບິດ ໃຊ້ໄດ້ເບິດ ໃຊ້ເອົານ້ຳໃຫ້ກິນ ເອົາຖ້ວຍເອົາຈານໃຫ້ແມ່ ເສື້ອຜ້າໃຫ້ແມ່ໄດ້ເບິດ. ຢາກກິນຫຍັງບອກ ແນວນັ້ນ ໄປໃສມາໃສຮູ້ຈັກຖາມໄດ້ ບັດນີ້ໄດ້ຍິນແລ້ວ ໄປໄໜ ແມ່ຊວນໄປ ໄປ ໄປຂ້າງນອກ ໄປ ໄປໄໜ ວ່າຊັ້ນ ຈະໄປໄໜ ວ່າຊັ້ນ ຍັງຮູ້ຈັກຖາມແມ່ແລ້ວດຽວນີ້ ພີ່ນ້ອງເອີຍ. ຂ້ອຍກໍເລີ່ມແບບ ນ້ອງເຂົາກໍເລີ່ມພັດທະນາການດີຂອງເຂົາໄປເລື້ອຍໆແລ້ວ. ຈະໄປໄໜ ໄປໄໜຫຼໍ ວ່າຊັ້ນ ຮູ້ຈັກຖາມແມ່ແລ້ວ ແຕ່ກີ້ບໍ່ຖາມ ດຽວນີ້ເລີ່ມຖາມແລ້ວ. ເລີ່ມແບບຕອບສະໜອງເຮົາ ເວລາເຮົາຖາມ ກິນອັນນີ້ບໍ່ ຫຶ ກິນອັນນີ້ບໍ່ ຫຶ ແບບນີ້ ສະແດງວ່າເລີ່ມແລ້ວ ເລີ່ມແບບຮຽນຮູ້ອາຍຸເຂົາມາກຂຶ້ນ ເຂົາເລີ່ມຮູ້ແລ້ວ. ສິ່ງທີ່ອັນນັ້ນທີ່ສຸດກໍຄືບໍ່ຢູ່ນິ່ງຫັ້ນແຫຼະ ນ້ອງມານານະ. ນີ້ແຫຼະ ເອົາ ພີ່ນ້ອງ ສ່ຳນີ້ເດີ ຮ້ອນຫຼາຍ ຊິໄປຄ່ຳໄປຫາກັ້ນກ່ອນ ຈັກໜ້ອຍຝົນຕົກມາ ມື້ແລງຊິບໍ່ໄດ້ອີກ. ບາຍບາຍ ຫາກັ້ນຕັກກະແຕນກ່ອນ ພີ່ນ້ອງເອີຍ. ບ້າເປັນປັນຍາອ່ອນ. ຈິງໆນະ ລູກກູບໍ່ໄດ້ເປັນຫຍັງດອກ ມັນກໍປົກກະຕິນີ້ແຫຼະ ກູກໍເວົ້າຕາມທີ່ຄອມເມັນເວົ້າມາ. ເອົ້າ ສ່ຳນີ້ເດີ ອີເສຍເສັ້ນ. ເອົ້າ ສ່ຳນີ້ເດີ ອີເສຍເສັ້ນ. ເອົ້າ ສ່ຳນີ້ເດີ ອີເສຍເສັ້ນ.